ଦେଖ, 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 ପଡ଼ଲେ ସେ ପଡ଼ି ଯାଉଛେ। ପୂର୍ବର ସାଙ୍ଗ ଦେଖି କରି ନା ଗୋ ମାମୁଁ, ଯେନ୍ ଆରେ ମୁକ୍ର। କାଁ ହେଲା ଲୋ? ଏ ତୁମେ ଖରାପ ନି ଭାବ ବେଲେ କଥାଟେ କହେମି ବୋଲୁଛେଁ ଲୋ। କାଁ କଥା ହୋ ମୁକ୍ର? ଯେନ୍ ଆରେ ମୁକ୍ର, ଏ ପଟା ତ ପଟା, ଦୁଇ ପୁରି ପଟା, ପାଏନ୍ ଘିଚିଲି ଛଟା, ଆହୁରି ପଟାଟେ, ଆର୍ ଛିନା ଛକା ଦେଖଲେ, ମୁକ୍ର ମୋର୍ ସଜନୀ କହେତି କଥା। ଦେଖୁଛ ମାମୁଁ। ତୁତି କା ସତରେ ଚଲିଲା, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ରାଧାକେ ଭେଟିଲେ ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳେ, ଆଗୋ ପଚାରନ୍ତି ସଇ କି କାରଣେ ତୁଇ ସଜନୀ ଲୋ ସଜନୀ। ଆଗୋ ପଚାରନ୍ତି ସଇ କି କାରଣେ ତୁଇ ସଜନୀ ଲୋ ସଜନୀ। କିମନ୍ତେ ବିଜେ କଲ ମୋର ପୁରରେ ସଜନୀ। ମାମୁଁ ଗୋ, ମା କେବେ ନାଇଁ କାଲେ ନାଇଁ, ଏ ତିନିସା ରାତି ଆମର୍ ଘରକେ କିଏ ଆଇଛନ୍ ବୋଲୁଛେ? ତମର ଘରକେ କୁନୁଆ ଆଇଛନ୍ ଗୋ। ଆମର୍ ଘରକେ କୁନୁଆ ଆଇଛନ୍? ସେ ମାମୁଁ ଗୋ, ହଁ, ହଁ। ଆମର୍ ଘରକେ କିଏ କୁନୁଆ ଆଇଛନ୍? କିଏ କୁନୁଆ ଆଇଛନ୍? ହଏ। କିଏ କୁନୁଆ ଆଇଛନ୍ ତୋର ବାବା? ସେ ଗୋପପୁର ଆଇଛନ୍ ଗୋ। ଯେ ମାମୁଁ ଗୋ, ହଁ। କିଏ ଆଇଛନ୍? ଗୋପପୁରର କେନିସର ବାବା। ସେ ଉଦ୍ଧବର ମା। ହେନ୍ତା କେଁ? ଓହୋ! ଏ କଦଲୀ ଗଛକେ ମାଇଲି ଫଗୁ ଫଗ୍ କଲା, ଆରେ ପୂର୍ବର ସାଙ୍ଗ ଦେଖି ଛାତି ମୋର ଧକ୍ କଲା। ଥୁକି ହ ଟିକେ, ଥୁକି ହ। ଧକ୍ ଧକାବାଟା ଛାଡ଼ବା ନା ଗୋ ମାମୁଁ। ହଏ, ଯେ ନାରେ ମକର, ଦେଖ, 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 ପଡ଼ଲେ ସେ ପଡ଼ି ଯାଉଛେ। ପୂର୍ବର ସାଙ୍ଗ ଦେଖି କରି ନା ଗୋ ମାମୁଁ, ଯେ ନାରେ ମକର। କାଁ ହେଲା ଲୋ? ଏ ତୁମେ ଖରାପ ନି ଭାବ ବେଲେ କଥାଟେ କହେମି ବୋଲୁଛେଁ ଲୋ। କାଁ କଥା ହୋ ମକର? ଯେ ନାରେ ମକର, ଏ ପଟା ତ ପଟା, ଦୁଇ ପୁରି ପଟା, ପାଏନ୍ ଘିଚିଲି ଛଟା, ଆହୁରି ପଟାଟେ, ଆର୍ ଛିନା ଛକା ଦେଖଲେ, ମକର ମୋର ସଜନୀ କହେତି କଥା। ଦେଖୁଛ ମାମୁଁ, ଏ ତୋର କଥା ମୁଇଁ ଜାନିଛେଁ, ମୁଇଁ ଗାଦଲା ଘାଟୁ ଚିହ୍ନିଛେଁ, ଚିହ୍ନିଛେଁ, ଚିହ୍ନିଛେଁ। ତୋର କଥା ମୁଇଁ ଜାନିଛେଁ, ମୁଇଁ ଗାଦଲା ଘାଟୁ ଚିହ୍ନିଛେଁ। ଚହଲ ମହଲ କରି, ଚହଲ ମହଲ କରି, ହେଡୁଆ ଲଗା ଜୁନ ମକର ବକାସ କତ ଯାଅ ଭାଇ। ମକର କୁଡ଼ାକେ ଢୁକ୍, ସଗାତ କୁଡ଼ାକେ ଢୁକ୍, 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 ସିଧା କୁଡ଼ାକେ ଢୁକ୍, ଆମର ଘରକେ ଢୁକ୍, ଢୁକ୍, ଢୁକ୍। ଢୁକ ନ ତାକର ଘରକେ ଗୋ ମାମୁଁ। ଏ ମକର। ଆଏ, ଢୁକମା ନ ଏକେ ସାରି। ଯେ ନା ହୋ ମକର। ଏ, ଆଜକାଲି କାଣା ଖାଉଛ ଲୋ, ଏନ୍ ଦିଶୁଛ ନି ଗୋ ମାମୁଁ। ଆଜକାଲି କାଣା ଖାଉଛେ ତୁମେ ନାଇଁ ଜାନବାର ତାଲି। ଖାଇବାର ଜିନିଷ ଖାଉଛେ ରେ ମକର। ଯେ ନାରେ ମକର। ଓ। ଯେ ଶୁନ ତ, କଥା ହେଲା ଲୋ? କହୁଛେ ଲୋ। କହ ଲୋ। ନାଇଁ ପିଟବ ବେଲେ କହେମି। ଏ ଯାହା କହବ ଖୁଲି ଖୁଲା କରି କହ। ଖୁଲି ଖୁଲା କରି ବୋଇଲେ ହେନ୍ତା। ଦିଲ ଖୁଲି କରି। ହଏ, ମନ ଖୁଲି କରି କହୁଛେ ଲୋ। ଏ ନାରେ ମକର, ତମକୁ ପିଲା ଗୁଟେ ଦେଖିଛେ ଲୋ ଯେ, ଦେଖଲା ବେଲୁ ପାଗଲ ହେଇଯାଇଛେ। ଦେଖ ତ ମା, କେନ୍ତା କଥା କହେସନ୍ ଗୋ ମାମୁଁ। ମତେ କେନ୍ ପିଲା ଦେଖିକିରି ପାଗଲ ହେଇଯାଇଛନ୍ ଯେ? ସେ ଛୋଟ ଛୋଟ ବେଲେ ନାଇଁ ଖେଲୁଥିଲା କାଏଁ? ହଁ, ଖେଲୁଥିଲା ତ। ସେ ପିଲା ନା, ସେ ସୁରୁ ପିଲା ଦେଖିକରି ତମକୁ ପାଗଲି ହେଇଯାଇଛେ। ମା, ମୁଇଁ ବିହା ହେଲି ନୁ ଆରୁ। ହଁ। ଯେ ନା ହୋ ମକର, ମୁଇଁ ତ ଘର ସଂସାର କଲିନ, ମୋର ତ ଶାଶ ନନ୍ଦର ଘର। ହେନ୍ତା କାଏଁ? ଏନ୍ତା କଥା କେନ୍ତା କହୁଛ ଲୋ? ଏ, ସେ ପିଲା ନ କାଣା ପାଇଲ ଲୋ? ବାଦାମ ଉଡୁ, କତଲି ଉଡୁ, ରଙ୍ଗ ଟେକା ଥାଇ କରି ବି ଭୁରଭୁସ ନା ଗୋ ମାମୁଁ। ଦେଖୁଛ ଗୋ ମାମୁଁ, ହେନ୍ତା କହେସନ୍ ଗୋ। ଯେ ଯଉନ୍ ଲୋ ଯିମା। ଏ ମୁଇଁ ନାଇଁ ଯାଏ ଲୋ, ହେନ୍ତା କଥା ଭଲ୍ ନି ଲାଗେ। ତମକୁ ଜୁହାର କରୁଛେଁ ଭାଇ। ଦେଖୁଛ ଗୋ ମାମୁଁ। ଥରେ ଖାଲି ଚାଲ। ଯେ ନା ଲୋ ମକର। ଆଗୋ ଦୁତିକା ବଇଲେ ଶୁଣ ରେ ସହି। ଏ ବସ ଲୋ, ବସିକିରି କହ। ଗୁପତ କଥା ଏ କହିବି। ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ତୋର ତ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଇମା ରାଧିକା ପଇଲେ ବାଇକି ହେଲୁ, ଏ ପାପ ଚରିତ୍ର କଣ ଶିଖିଲୁ? ଦେଖୁଛୁ ତ, ବାପ କଥା ପରେ। ଇମା ରାଧିକା ପଇଲେ ବାଇକି ହେଲୁ, ଏ ପାପ ଚରିତ୍ର କଣ ଶିଖିଲୁ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା, ତାଙ୍କ ନାମେ କହି ନ ପାଉ ଲଜା, ତୁ ତ ଦୁଚାରୁଣୀ ଅଟେ। ଆଗୋ ନ ଜାଣି ନ ଶୁଣି କହିଥିବେ ପୁଣି ମକର ରେ ମକର। କାଜେ ମନେ କଲୁ ବିଚାର ରେ ମକର। ଇମା ରାଧିକା ପଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ଏମିତି। ପର ପୁରୁଷ ଅଟେ ବିଷ ପରି, ପର ପ୍ରୀତି ପାଇଁ ସେ ଅହଲ୍ୟା ନାରୀ, ପରି ହୋଇଲେ ପାଷାଣ। ଆଗୋ ଦେଇ ଗଲୁ କଥା, ରଖି ଗଲୁ ବ୍ୟଥା ସଜନୀ ଲୋ। କାହିଁ ତୋର ମନେ ନାଇଁ କଲୁ ବିଚାର। ମାମୁଁ ଗୋ, ଏନ୍ତା କଥା କହି କିଏ ରାଗ ନାଇଁ ହୁଏ କୁହ ତ? ମୋର ତ ଯେ ଶୁନ ତ, ଆମର ଆଡ଼େ ମାଇ ଭଞ୍ଜା ଝକା ଝୋକ୍, ଝକା ଝୋକ୍, ଝକା ଝୋକ୍ ଚଲିଛେ। ଇ ଭାଇଖେର୍ ଆଡ଼େ ପରେ ନାଇଁ ଚଲବାର୍। ନା ଗୋ। କେଡ଼େ ସତୀରେ ମୋର ସତୀ ଦେଖେଇ ହଉଛ ଯେ? ଏ ମାଇ, ଭାଇକେ ମତେ ଦେଖଲା ବାଗିର୍ କହୁଛନ୍, ଦେଖ ତ ଯେ କେନ୍ତା କଥା ମାନେ। ଏ ଚାଲ ଲୋ, ଯାହା ହେଲା ହେଲାନ ଭାଇ, ଇ ପାରେ। ଏ ମକର। କାଣା? ଏ ମୁଇଁ ନାଇଁ ଯାଏ ଲୋ, ମୋର କଥାକେ ଖରାପ ନାଇଁ ଭାବ। ଯେ ନା ଲୋ ମକର। ସକାଲ ପାଇଲାନ, ସମିଆକେ ଦେଖ, ସମ୍ବଲପୁରକେ ଗଲା ବେଲେ ବେଶୀ ଦୂର ହେବା। ଯିମା ଭେ। ଦେଖୁଛ ଗୋ? ନି ବୁଆ, ମୁଇଁ ନାଇଁ ଯାଏ। ଯାଉ ଲୋ। ଏ କପଟ କରି ମତେ, ମାଗୋ, ମାଗୋ। କପଟ କରି ମତେ, ବେଗେ ନେବୁ ବୁଲାଇ କିରେ ନେବୁ ବୁଲାଇ, କପଟ, ଦେଖ କପଟ, ଏ ମତେ କପଟ କରି ମତେ। ଆଗ କପଟରେ ସେ ଜଗିବେ ଧଇଲେ ପୁଣ ମୋର। କପଟରେ ସେ ଜଗିବେ ଧଇଲେ ପୁଣ ମୋର କୁଟୁନି ଶୁନ। କପଟିଆ ଅଡ଼ି ମୋର କପଟେ ନାସିଲେ, କପଟିଆ କାନୁ ମୋର କପଟେ ନାସିଲେ। କିଏ ନେ ଚିନି ସେ କଲା କେ ମା ବେନୁ ପାଣିକେ। କପଟ। କପଟ। ଏନ୍ତା ଲାଗି ବୋଲି କାଣା ହେଇଥିଲା ଜାନିଛ ମାମୁ ଗୋ? ଆଗୋ କପଟରେ ସେ ପୁତନା ନାରୀ। କଷ୍ଟରେ ବେଶ ଥିଲା ଟି ଧରି ମୋ ଦୂତୀ ଚତୁରୀ। କପଟରେ ସେ ପୁତନା ନାରୀ। କଷ୍ଟରେ ବେଶ ଥିଲା ଟି ଧରି ମୋ ଦୂତୀ ଚତୁରୀ। କପଟେ ହରି ମୋର୍ କପଟେ ନାସିଲେ, କପଟେ କାହ୍ନୁ ମୋର୍ କପଟେ ନାସିଲେ। କିଏ ନେ ଚିହ୍ନି ସେ ନନ୍ଦ ପିଲାକେ ମା କଲା କାହ୍ନୁକେ। କପଟ, ଏ ମାମୁ କପଟ, ମତେ କପଟ କରି ସତେ। ମାମୁ ଗୋ, ଯେ ଶୁନ ତ ଲୋ ମକର, ଇ ତୁମର ଚେହେରା ନେଇକେ ପିଲା ଦେଖିକରି ପୁରାପୁରି ଫିଦା ହେଇଯାଇଛନ୍ ଲୋ। ଫିଦା ହେଲେ ବୋଲେ। ରାଧିକା ଗୁରି ନା, ରାଧିକା ଗୁରି, ତୋର ଚେହେରା ଦେଖି ପିଲା ନାଇଁ ପାରୁଛେ ଭୁଲି। କେଁ ହେଲା? ହେ ପିଲା କେ, ହେ କେ ମୁଁ। ହେଟା ତୋର ଭାଇ କେ ଖାଇ। ଏ ମନ କହୁଛେ ତାକେ ଧର ଦେଖୁ ତ ଖାଲି। ରାଧିକା। ହାୟ ରେ ରାଧିକା। ଏ ରାଧିକା ଗୁରି ନା, ରାଧିକା ଗୁରି। କଥା ଭଲ ନାଇଁ ପାରୁଛେ ଭୁଲି। ପିଲା ରାଗେ, ପିଲା ମୁଖେ ମୁହଁ, ପିଲା ରାଗେ, ଏ ପିଲାର ମୁଖେ ମୁହଁ, ମନ କହୁଛେ ତତେ ଧନ ଦେଖୁତା ଖାଲି। ରାଧିକା, ରାଧିକା ଗୁରି ନା, ରାଧିକା ଗୁରି। ଗୋପୀର ଭିତରେ ତୁଇ ସତେ ହେଉଛୁ ବାରି। ଯମୁନାକେ ପାଏନ୍ ମାରୁଛେ, ଛୁଆର ପିଲାକେ ଲାଇନ୍ ମାରୁଛେ, ପିଲାର ଛାଡ଼ବା। ହେ, ତୁମେ ଡାଲି କା ଗାଦି ଯାଉଛ। ହେ, ନଦୀର ପାଖେ ବୁଲା କରୁଛ। ହେ, ତୁମେ ଡାଲି କା ଗାଦି ଯାଉଛ। ହେ, ନଦୀର ପାଖେ ବୁଲା କରୁଛ। ହ୍ୟାଲୋ, ନାଇଁ ଯାଇ ଖାଇ। ଏଡ଼େ ଘରର ଝି ବୁଆ ସେ, ତମର ଘରେ ଗୁଟେ ଢେକିଆ ତଲ ନାଇଁ ଖୁଲତ କାଏଁ? କାଁ କରି, ଆମର ଇଚ୍ଛା, ଆମର ମନ। ନାଇଁ ନ କା, ଏ ତୁମର ଢେକିଆ କଲ। ଏ ଫିଟିଂ ନାଇଁ ନ କା, ଏ ତୁମର ଢେକିଆ କଲ। ନଦୀର ପାନି ଖାଲି କାଢୁଛ ଖାଲି, ରାଧିକା, ରାଧିକା। ରାଧିକା ଗୁରି ଗୋ, ରାଧିକା ଗୁରି। ଭିତରେ ତୁଇ ସଦା ହଉଛୁ। କହିଦେମି ତ ଆସବେ। କହିଦେବ ତମର ବାବୁକେ ଏବେ। ହେନ୍ତା, ହେନ୍ତା ହେଲେ ଯାଉଛେଁ ଲୋ ମକର। ଯ ଲୋ ଯ। ଯାଉଛେଁ, ଗାଲି ଦଉଥିବ। ଯେରେ ମକର, ଆଗୋ ଦୁତିକା ବଇନେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲ ନାହିଁ।